အားလုံးပဲမင်္ဂလာပါဆင်မဒီနေ့ Sample Question 1 Session 2ရဲ့နံပါတ်36ပုဒ်စာလေးကိုဆွေးနွေးပေးပါမယ်။သူ့မိခွန်လေးရရှိတယ်ပေါ့နော်။ဒါပေမဲ့အဖြေလေးကတိုးတိုးလေးတောင်းချောင်းနဲ့ရေးရတာ။ဆင်မကပုံလေးကိုဒီဘက်စာမျက်နှာမှာပြလို့မရတဲ့အတွက်ကြောင့်မို့ဒုတိယစာမျက်နှာမှာပြမယ်ပေါ့နော်။မိခွန်လေးကိုရင်နားလေးအောင်ရှင်းဖို့ရေးကြည့်တာ။ The grab the low shoulders ကျမတို့အောက်မှာပေါ့နော်ပုံလေးပေးထားတယ်တဲ့ graph လေးပေးထားတယ်ဟို equation y equal to sin 2h ကဲ graph လေးပေးထားတယ်သူရဲ့ interval က minus 60ကနေပြီးတော့170ကြားထဲမှာရှိတယ်ပေါ့နော်အလိုလေးပေးထားတယ်ကျမတို့အရေးကြီးဆုံးက point A A ဆိုတဲ့အမှတ်လေးမှာ has coordinate minus 45 degree minus 1ရှိတယ်ကျမတို့ကအရေးကြီးတယ်ကျမတို့ပေးထားတဲ့တန်းတော်စာသူပဲနော်ကျမတို့ a ဆိုရဲ point လေးဒီ minus 45 minus 1ဖြစ်ပြီးတော့သူဒီဘာ point တော့ဆိုတော့ minimum point minimum point ဆိုတော့အနည်းဆုံးမှတ်ပေါ့နော် minimum point ဖြစ်တဲ့ closer to the origin ဆိုတော့ origin နဲ့အနည်းဆုံးတုံညာနဲ့ပေါ့နော်တုံညာနဲ့အနည်းဆုံး minimum point လေးဖြစ်ပါတယ် okay point b ကတော့ maximum point point b ကတော့ maximum point သူနဲ့ဆန့်ကျင်ဘက် maximum point ဖြစ်ပါတယ် closer to the origin သူကဘယ်သူနဲ့ကျမတို့သွားတော့ဆိုတော့ origin နဲ့အနီးစပ်ဆုံးပဲ a က origin နဲ့အနီးစပ်ဆုံး minimum point b က origin နဲ့အနီးစပ်ဆုံး maximum point ဖြစ်တယ် state the coordinate of b b ရဲ့ coordinate ကိုလိုချင်တာဆင်မဆိုရင်ပုံလေးကိုမမြင်ရလဲပဲ coordinate ကိုခန့်မှန်းနိုင်တယ်ဒါပေမဲ့ပုံလေးကိုမြင်မှပဲသွားကြမှာပေါ့နော်ကျွန်တော် maximum point နဲ့ minimum point ဒီ amplitude ကအတူတူပဲနော်ကျွန်တော်ပမာဏကအတူတူပဲဒီမှာဆက်သွားမယ်ပုံလေးမြင်မှာဒီကြားတစ်ခုကတော့ b ရဲ့ coordinate ဆီမှာတော့နံပါတ် a မှာပြောပြရမယ်။နံပါတ် b a straight line မြင်းဖြောင်းတစ်ကြောင်း with equation y equal to minus 1 by 2ဆိုတဲ့မြင်းဖြောင်းတစ်ကြောင်းက meet သွားစုံတယ်တဲ့ the grad of y equal to sin 2a မင်းတို့တကယ်ဆွဲထားတာ y equal to sin 2a ဆိုတဲ့ graph ကြီးဆွဲထားတာ။အဲ့ဒီမြင်းနဲ့သွားစုံမဲ့ကောင်ကတော့ y equal to minus 1 by 2ဆိုတဲ့ straight line မြင်းရဲ့ at 3 points အမှတ်3မှတ်တည်းမှာစုံမယ်။P A Q A I အမှတ်3မှတ်တည်းမှာသွားဖြစ်မယ်။အဲ့ဒီမှာလဲသူကအမှတ်တမှတ်ပေးထားတယ်။ Given that point P P ဆိုတဲ့အမှတ်လေးက minus 50 degree minus 1 by 2ပဲ။ဒါလေးပေးထားတယ်။ Use graph symmetry graph မှာ symmetry ဆိုတာမင်းတို့သိရတော့ခေါက်ချိုးညီရယ်။ခေါက်ချိုးညီတဲ့ graph ကိုအသုံးပြုပြီးတော့ determine ဆုံးဖြတ်ပေးပါ။ coordinate ဆို Q and R ဂျုံနဲ့ R ရဲ့ coordinate ကိုဆုံးဖြတ်ပေးပါ။ဒါဆိုရင်ဆင်မတို့ပြီးတာအဓိကပြီးွားနှစ်ခုပဲဒါဒီ a ဆိုတဲ့ point ဒါဒီ p ဆိုတဲ့ point a point ကနေပြီးတော့ဆင်မတို့ဘာကိုရှာပေးရမလဲဆိုတော့ b point ကိုရှာပေးရမယ် p ဆိုတဲ့ကောင်ကနေဂျုံနဲ့ r ကိုရှာပေးရမယ်ဟုတ်ပြီနော်ဒါလေးဝယ်လို့ကျင်တာ okay ဒါဆိုရင်ဆရာမမိကုံးကိုတော့မှတ်မိလောက်ပြီးလို့ယူဆပြီးတော့ graph လေးကိုတောပါမယ် graph လေးကတော့ဆင်မကတက်နိုင်တော့တော့တူအောင်တော့ဆွဲထားတာပဲပေါ့နော်ဒါဒီသူပေးထားတဲ့ graph ကိုဆင်မတက်နိုင်ဆုံးဆွဲထားတယ်ဟောဒီစိမ့်စိမ့်လေးဒီ y equal to sin 2h ကဲ graph ပါဟောဒီဒီအောက်ကမဲမဲပေါ့နော် mini မဲမဲကြီးရတော့ဆင်မတို့ y equal to minus 1 by 2 graph လေးပါ okay ဆင်မကိုပေးထားတဲ့နှစ်ချက်လေးကိုဆင်မချရေးမယ်မင်းတို့မှတ်မိမှမသိဘူး a ဆိုတဲ့ကောင်ဒီ minus 45 degree not 2 point လေးဒီ minus 45 degree minus 1ရှိတယ်ဆိုပြီးသူပေးထားတယ်ဟောဒီ p ဆိုတဲ့ကောင်လေးကမှတ်မိသေးလားမသိဘူး minus 50 degree 15 degree နဲ့ minus 1 by 2လို့သူပေးထားတယ်ဒီနှစ်ခုပဲဆရာမတို့ပေးထားတာသူပေးထားတာဒီနှစ်ခုပဲဟုတ်ပြီနော် a က minus 45 minus 1 p လေးက minus 50 minus 1 by 2အဲ့ဒီအရင်မှာစမ B ရဲ့ Q ရဲ့ R ရဲ့လိုချင်တာရှာတဲ့အခါမှာစမဘာနဲ့ရှာမလို့ဆိုတော့ဒီ curve တွေဒီ symmetrical ဖြစ်တယ်ခေါက်ချိုးညီတယ်လို့ပြောတယ်။စမတို့ဒီဒါဆိုရင်သူက minus 45, minus 1မှာရှိတယ်ဆိုရင်သူ ਨੇ ခေါက်ချိုးညီတယ်ဟောဒီ B သူက minimum point origin နဲ့အနည်းဆုံး minimum point origin နဲ့အနည်းဆုံး maximum point ခေါက်ချိုးညီတယ်ဆိုရင်တန်ဖိုးတူမယ်။ဒါပေမဲ့ h တန်ဖိုးလေးဒီကျမဒီ minus 45 degree ကနေအပေါင်းပတ်ချက်ရောက်တော့ plus 45 ဖြစ်သွားမယ်။ဟုတ်တယ်ဟုတ်ကျမတို့ခေါက်ချိုးညီတယ်ဆိုတော့ standard molecule ဒီ45ဖြစ်သွားမယ်။ wind time molecule ဒီမှာ minimum လို့ minus 1 maximum ဆိုတော့ဘာဖြစ်လို့ဆိုတော့1ဖြစ်သွားမယ်။ဟိုးလွယ်လွယ်လေး။ဒါကြောင့်မလို့ b ဆိုတဲ့ point လေးဒီဆီမှာအဖြေထွက်ပါပြီ။ b ဒီ coordinate of b ဒီ45 degree
วันต่อไปโอเคถ้าส่วนอีกสับไปต่อไปเสมาเลยจีนะคิวเนอาเนโอเคคิวเนอาเนดีเนี่ยเสมาสมัครเกี่ยวกับตัวมาโอเคเมนูดีพิเศษสุดที่พอดีอะไรน่าเลยยาวีดีเอเดเดลี่ดีเปล่าลงนมีลิซังอาชีเลยเอาเด้อดีเอเดเดลี่ดีเปล่าตรงสุดหรอลิซันเนี่ยอาชีเลยพอดีพีเดเดลี่อะไรเปล่าชีเลยลงนี้ลิซังอาชีเลยตัวเราเป่าลิซังอาตัวเราอันดับลิซังอาบ่ถ้าส่วนยังเสียมากก็พอดีคิวลี่เป็นน้ำอาชีเลยที่จะเนี่ยฮู้เกดีบาจีบ่าวดีเป็นฉันติดติลีดีลูติดติลีอาเปล่าชีร้องสอสังหาชิมาบ่ดีพี่ลีอาดีน้าลีดีเปล่าชีร้องสอสังหาดีกว่าชีเลยโอเคถ้าส่วนยังดีพีเอเลดีเดดีลีสังหาลูเปียวเองดีลูไลน์ตะคงเลยไลน์ตะคงเลยอาเปล่าชีเลยเสียมาติดจะน้าโอเคเนาะเสียมาชาบ่เส้นสาบ่เส้นสานี่มีโนเปียวไว้เนาะเสียมากาดีมาเอลีอาลีสังหาลูพีลีอาเลยลีสังหาดีมาเสียมาอีกทายฮอลลี่ไลน์ตะคงเลยอ่ะเปล่าเราชิมอ๋อตัวก็45ซอนอกตัวซอดีนับแค่แต่เนี่ยเลยดิเปล่าพิมพ์เลยซอมีโนดิอลเลี้ยวตีอ่ะไม่ได้ตีจ๋าเลย60ไลน์ตัวก็60ซอไลน์บีอ่ะเปล่าตรงซอ180อะไรดิเปล่าตรงลงมี280เอ้มีโนก็ x วงโยผิดมากกูชาเลยลูกขอดิอะไรดีปมูจีวิชาอะไรจ้ะมาลูชาเล่ลงมีเสียมาเปลี่ยนเปลี่ยนไอโอ้ที่มาเอซูเล่แมลียาไมเนอร์45ลูกเปลี่ยนบิลเลียเล่45ตะเชนติดียา45ลูกเปลี่ยนตะคู่พี่ส่วนดาดีเปล่าชิโนโซ90ตัว90ตัว180ตัว280ทีโลเลียตัวนี้โอเคเสียมาอะไรเปลี่ยนเปลี่ยนไหมเนาะถ้าส่วนฮอลลี่พี่เล่ดีเปล่าดีกว่าชิเล่ฮอลลี่โลนี่ทีโลเตเต้เล่พี่เล่ดีเปล่าชิเล่ลงมี15ดีกว่าชิเล่โอ้ถ้าส่วนดีมาจีบ่าโอ้คิวส่วนอเมริกาเป็นเราๆมาชิมเราดีมาคิวส่วนอเมริกาดีน่าลีมาเอาเดี๋ยวดีน่าลีอาโคเซดีน่าลีอาเป็นเราๆพิมเราสุดรอมินอสมาทริกเกียดีน่าลีเดี๋ยวเราชิมเราสองสังอาชีถ้าส่วนดีน่าลีอาเลยเราชิมเราสองสังอาชีบาร์เลยถ้าส่วนโคเซสังอาเป็นไงคิวส่วนเกาหลีเดี๋ยวเราชิมเราลูกพี่เองแต่ยังอาดีกรีชีบาร์เลยเอาเดี๋ยวน้องเสียมาดีมาดีไลน์ตะคู่อ่ะ90ฮอลลี่ดีเต้นเต้นเลยดิฉันเลยดิเปล่าสิเราสอ15สิเด90สง่าจ่อไลน์สอปองไลน์ดอ105กอมาฮอลลี่มาวันเดอร์มูลี่อ่ะเปล่าตรง0.5สอ -1.2 บ่อ๋อถ้าดิจูมาลีเสียมาอาบาตะคาเลยชาเจนโลดีน้าอยากวัน180พี่ตัวบีถ้าแม้กูดีน้าไม่อยากเตียวตัวดีน้าเลยมาไว้สิเด้ทีน้าเลี้ยงเปล่าชีโรมินอตีเลย15ดีกรีชีเดียวเซมารูถ้าสุดที่ยาชิเซียวยาพูดว่า15ลูดีเอสโรที่ยาชิเซียสังหารเอาไว้ต่อที่ยา65ดีกรีบาตัววันเดมูที่ได้ตัววันเดมูอ่ะ -1.2 บาโอเคถ้าส่วนเซมาพี่ได้ทุไลบาบีโค้ดเนสก็จูอ่ะที่ยาอันนู sorry บาเซมาอปองที่ยางไงยานอ่ะอปองที่ยางะก็มา -1.2 บาเสียมาอนุติเฉิงนัวลูกบาเอปีต่อไปดีมาอาลียาเอาเปล่าเลยลูกมีอาลียาเลยอปอง165เสียมาอนุลิขึ้นนี่มั้ยทีเนาะเสียมารู้อปอง165 -1.2 ลีบาโอเคเสียมาตะคาได้เวมินูก็พิมพ์ไล่ไปมั้ยเอาปาบีดีมาเสียมาอภิลีดูตะคาได้พิมพ์ไล่ไปบ่เนาะคิวดีเซมารู105.-1.2ဖြစ်ပြီးတော့ r ဒီ165-1.2ဖြစ်ပါတယ်ဘယ်လိုရွာလဲကိုဆင်မရှင်းပြီးွားရယ်เนาะဒီ line ကုန်းလေးတစ်ခုဒီ90 degree ရှိတယ်ဒီကနေဒီဖြစ်ဆို180ရှိတယ်90ကို15ကျော်လာတယ်ဘာကြောင့်15ကျော်ရလို့ဒီလုံးဆိုဖီကိုပေးထားလို့ဆင်မတို့ဒီမှာ r လေးရကျတော့180ကိုပြို့ဖို့အတွက်ဒီနားလေးမှာသူ15လို့နေရယ်ဒါကြောင့်မလို့ကျူဒီ105မှာရှိပြီးတော့ RD 165မှာရှိတယ်သူတို့ရဲ့ amplitude ကတော့တစ်ယောက်စလုံး -1.2 မှာရှိကြပါတယ်ပြီးတော့ပါပြီပုံလေးကိုကြည့်တဲ့ရင်ဒီပုံစံလေးကလွယ်လွယ်လေးဒီငါမတန်လေးကတော့တန်နေပေါ့နော်โอเคအားလုံးကိုကျေးဇူးတင်ပါတယ်